መጽሐፈ ነገሥት ራብዕ ምዕራፍ 12። ወአመ 7 ዓመተ መንግሥቱ ለኢዩ ነግሠ ኢዮአስ ወ40 ክረምተ ነግሠ በኢየሩሳሌም ወስማ ለእሙ አብያ ወለተ ቤርሳቤሕ። ወገብረ ኢዮአስ ጽድቀ በቅድመ እግዚአብሔር በኵሉ መዋዕል ዘመሀሮ ዮዳሄ ካህን። ወባሕቱ አብያተ አማልክት ኢያሰሰለ ወሕዝብኒ ህየ ዳእሙ የዐጥኑ ወይሠውዑ ውስተ ቤተ አማልክት። ወይቤሎሙ ኢዮአስ ለካህናት ኵሎ ወርቀ ዘይቄድሱ ወያበውኡ ውስተ ቤተ እግዚአብሔር ወወርቀኒ ዘቤዛ ወኵሎ ነፍሰ ወኵሎ ወርቀ ዘበፈቃዱ ያበውእ ሰብእ ለቤተ እግዚአብሔር ያንሥኡ ካህናት ለርእሶሙ ወኵሉ ሰብእ ዘያበውእ እምውስተ ተግባሩ ወለሊሆሙ ይዕቀቡ ሙዳየ ምጽዋት ዘቤዴቅ በቤቶሙ። ወእምዝ አመ 23 ዓመተ መንግሥቱ ለኢዮአስ ሶበ ርእየ ኢዮአስ ካህናት ከመ ኢዐቀቡ ቤዴቀ ዘውስተ ቤቶሙ ጸውዖ ኢዮአስ ንጉሥ ለዮዳሄ ካህን ወለካህናትኒ ይቤሎሙ በእፎ ኢዐቀብክሙ ቤዴቀ ዘውስተ ቤት። እምይእዜሰ እኪት ኢትንሥኡ ወርቀ ለተግባርክሙ ለቤዴቅ ዘውስተ ቤት ወያብእዎ። ወተካየዱ ካህናት ከመ ኢይንሥኡ እንከ ወርቀ መባእ ዘሕዝብ ወከመ ኢይዕቀቡ ቤዴቀ ዘውስተ ቤት። ወነሥአ ዮዳሄ ካህን አሐተ ታቦተ ወሰቈራ ውስተ ማእከላ ወአንበራ ቅሩበ ምሥዋዕ ኀበ የማን ኀበ ይበውእ ብእሲ ውስተ ቤተ እግዚአብሔር ኀበ አቤሜን ውስተ ቤቱ ለመጋቤ ቤተ እግዚአብሔር። ወአግብኡ ካህናት ኵሎ ወርቀ ዘተረክበ ውስተ ቤተ እግዚአብሔር በመድሎቱ። ወሶበ ርእዩ ከመ ብዙኅ ወርቁ ዘተረክበ ውስተ ታቦት ዐርጉ ጸሐፌ ንጉሥ ወካህናት ወኈለቅዎ ለውእቱ ወርቅ ወአሰርዎ ዐቅሮሙ ኵሎ ወርቀ ዘረከቡ ውስተ ቤተ እግዚአብሔር። ወአዘዘ ይንሥኡ መገብተ ቤተ እግዚአብሔር ወርቀ ዘይበውእ ለጻዕጻዕ ይኩኖሙ ዘይሁቡ ለጸረብተ ዕፅ ወለነደቅት እለ የሐንጹ ቤተ እግዚአብሔር ወለመገይራን ወለወቀርተ እብን በዘይሣየጡ እብነ ውቁረ ወዕፀ ጽሩበ በዘየዐቅቡ ቤዴቀ በውስተ ቤተ እግዚአብሔር ወለኵሉ ጻዕጻዐ ቤተ እግዚአብሔር በዘየዐቅቡ እንበለ መዓጹት ዘብሩር ዘይገብሩ ለቤተ እግዚአብሔር ወፍያላትኒ ወአቅርንትኒ ወኵሉ ንዋየ ወርቅ ወብሩር ዘይበውእ ለቤተ እግዚአብሔር ዘዕዙዝ። ወአዘዘ ይመጥውዎሙ ለእለ ይገብሩ ግብሮሙ ወቦቱ ከመ ይዕቀቡ ቤተ እግዚአብሔር ወኢትትሐሰብዎሙ ለእሙንቱ ዕደው እለ ይነሥኡ ወርቀ ወያስተዋጽእዋ ለግብሮሙ በሃይማኖቶሙ። ወወርቀሰ ዘበእንተ ኃጢአት ወዘበእንተ ንስሐኒ ዘያበውኡ ለቤተ እግዚአብሔር ለካህናት ውእቱ። ወበውእቱ መዋዕል ዐርገ አዛሄል ንጉሠ ሶርያ ወቀተሎሙ ለጌት ወነሥአ ለጌት ወአስተጋብኣ። ወፈነወ አዛሄል ሰራዊቶ ይዕርጉ ኢየሩሳሌም አቅዲሞ እምኔሁ። ወነሥአ ኢዮአስ ንጉሠ ይሁዳ ቅድሳተ ኵሎ ዘቀደሱ አበዊሁ ኢዮሳፍጥ ወኢዮራም ወአካዝያስ ነገሥተ ይሁዳ ወዘዘዚአሁኒ ዘቀደሰ ለሊሁ ወኵሎ ወርቀ ዘተረክበ ንጉሥኒ ወፈነወ ለአዛሄል ንጉሠ ሶርያ። ወገብአ አዛሄል ወኀደጋ ለኢየሩሳሌም። ወተረፈ ነገሩ ለኢዮአስ ወኵሉ ዘገብረ ናሁ ጽሑፍ ውስተ መጽሐፈ ነቢያተ መዋዕሊሆሙ ለነገሥተ ይሁዳ። ወተንሥኡ አግብርቲሁ ወመከሩ ላዕሌሁ ወቀተልዎ ለኢዮአስ በቤተ መሐሎ ዘውስተ ገዳም ዘያወርድ ኀበ ሴላ። ኢያዜክር ወልደ ኢያሙሃድ ወኢያዛብድ ወልደ ሳሜር እሉ አግብርቲሁ እለ ቀተልዎ። ወሞተ ወቀበርዎ ውስተ መቃብረ አበዊሁ ውስተ ሀገረ ዳዊት። ወነግሠ አሜስያስ ወልዱ ህየንቴሁ።